ܩܫܐ ܩܕܡܝܐ. ܐܝܐ ܡܬܐ ܝܗܘܐ. ܡܢ ܬܡܐ ܗܠ ܡܛܐ شارع. ܡܬܐ ܟܠܗ. ܦشارع ܐܘܐ ܗܘܐ. ܠܝܬ ܗܘܐ شارع. ܐܘܐ شارع ܐܬܐ ܗܘܐ ܡܢ ܒܓܠܘܓܐ، ܐܝܢܐ ܚܬ ܗܘܐ ܥܒܪ ܗܘܐ ܒܙܘܠܐ. ܐܬܐ جيش ܡܚܪܐ، ܥܒܪ ܟܠܐ ܓܘ ܡܬܐ. ܠܝܠܐ ܓܘ ܡܬܐ، ܛܠܒܝ ܡܝܐ، ܘܠܐ ܡܝܐ ܛܠܐ، ܘܠܐ ܕܘ ܛܠܐ، ܘܒܪ. ܐܝܟܐ ܒܩܝܠ ܠܗܘܢ، ܐܝܟܐ ܐܗ ܦܘܠܚܢܐ ܚܕ ܛܘܪܐ، ܐܗ ܛܘܪܐ ܟܘܡܐ. ܚܕ ܚܡܢ ܬܡܐ ܒܩܝܠ. ܘܡܢ ܬܡܐ ܪܓܥ ܠܗ ܠܡܬܐ. ܐܝܡܐ ܚܘܬܘܢ ܕܪܝܘ ܠܡܚ. ܘجمعية ܟܠܗ ܒܥܝ ܚܘܛܐ، ܐܝܡܐ ܚܘܬܘܢ. ܗܝ ܡܬܐ، وبعدين ܕܐܟ ܚܘܠܐ monument ܚܕ، ܐܝܟܐ ܙܠܝ، 1 كيلومتر ܪܚܘܩܐ. ܡܩܒܪܐ ܐܝܐ. ܕܘܟܬܐ ܕܩܛܝܠܐ، ܦܝܫܐ ܐܪܝܐ ܡܝܐ، ܠܐ ܒܢ ܬܡܐ. ܟܪܬ ܗܠ ܫܢܬ ܐܒܕ، ܫܘ آثار ܕܝܗ ܓܪܝܬ. ܫܘ ܚܘܪܡܝܐ 40، 30، 40 ܫܢ̈ܐ. ܚܘܪܡܝܐ. ܡܢ ܚܠܨ ܟܐ ܒܕܝܬ خضار، ܡܝܐ ܐܪܝ ܠܗ. ܡܢ شارع ܐܠܗ ܒܪ ܟܠ ܡܝܐ ܐܪܝ ܠܗ. قبل ܩܛܠܝ ܗܘܐ، قبل يعني يوم 16/9. ܐܝ ܫܘܦ ܡܬܐ، ܡܢ ܕܐܗܐ ܡܚܙܝ ܫܘܦ مقبرة. ܒܪܡܝܠ ܕܟܡ ܩܛܠܝ ܠܗ. ܙܝܒܐ. أول شارع، ܬܡܐ شارع. ܐܝܐ مقبرة. ܒܓܕ ܩܛܠܝ ܠܗ ܐܟܐ. ܦܝܫ ܠܗ ܐܟܐ ܚܘܛܐ ܕ ܐܪܘܐ ܐܟܐ ܝܗܘܐ. ܘܩܛܠܝ ܠܗ ܦܝܫ ܠܗ ܓܘ ܬܠܬܐ ܝܘܡܐ ܘܬܠܬܐ ܠܝܠܐ. بعدين ܐܟܐ ܟܦܝܪܢ، ܟܠ ܚܕ موضع. يعني ܟܠ ܚܕ موضع. ܝܥܢܝ ܓܘ ܟܠ ܣܘܪܝܐ ܒܓܕܕ. ܒܓܕܕ ܘܒܘܠܘ ܥܓܠܐ. ܘܙܐ ܨܦܝ. ܓܘ مقبرة. ܐܟܐ ܘܥܕܝܢܐ ܕܐܦܪܐ ܟܦܪܢ. ܗܠ ܒܩܝܢ. سنة